سلام سلام زو خبركم تخالتك زي أبهر أملا خابز زو لهم سلام فقريت عنا أسانت كبوكم لا تمنقون لما عن تخ أحزي قريبة زو لهو أبزغ الحالة فغلطة معالتي قيتها تشورة دا نأي تقراي حالة فخوين اللي مثلاني فلط أنا بزو حي فلط انقن أجي أب عد سعبات عديمة أب عد سعبات زو بسمعو مدارب بمحارنيا خانسو قل متقرنيا ترقم سدلو بتقرنيا بمحانيا زرودو أغا بمحانيا ردو بحبار كوينا نسمعي أنا والمساحمي أسمعه يتكبروا دكتور أبي أحمد يفدري تقلعي منستر يفدرال منقست كفتنيا يسرها لفيوش يتكبروا مسافاكي يحمد يأفريكا هبرت كوميشن لكا منبر يتكبروا تشيف أوليشيغو نوباسانجو የአፍሪካ ህብረት ሃይ ሌቨል ፓነል ሰብሳቢ ሁላችሁም ወንድሞች እህቶች ከፕሪቶሪያ ስምምነት መፈረም በኋላ በርካታ ፕሮግረሶችን አሳይተናል ይሄንን ፕሮግረስ ለማየት ወደዚህ የደረስንበትን ርቀት ለማየት የቀሩንን ለማጠናቀቅ በግልጽ እዚህ መድረክ ላይ እንደተገለጸው ጦርነት ይብቃ ማለት አንድ ነገር ሆኖ ሰላማችንን ማጽናት ያንዳንዱ ሰው ጥረት የሚጠይቅ ስለሆነ ይሄንኑ ለመፈተሽ ይሄንኑ ለማጠናከር የሚያስችል መድረክ ስለተዘጋጀ አዘጋጁትን የሥራ ኃላፊዎች ኦፍ ኮርስ የፌደራል መንግስት በዚህ አጋጣሚ ማመስገን ፈልጋለሁ። ጽብቅ ወሐቅካ ሰላም ስለዝልጥ ቀንድ ሰላም ተዕላማን ሰላሚ እስይ ሀቅ ደልይ ዝሞተ ሞይቱ لا لهوت ولد صوص تامتات اجيك دما فاساش تورنت وستالفنا رانات الكوال سيتوج كل ما ينت يتواجه وجب تشاسع هن وجاست النبرو بمتوش ميكو ترسوتش الكوال قدم عندنا تناقر وتشلو تندنبرو ليرو تجاتشين بس لتر منجد مفتات سيجبا تبين جاي منك عوازي በርካታ መቶ ሺዎችን አስከፍሎናል ብቻ ሳይሆን ይሄ ነገር ባይፈጠር ኑሮ ልንደርስበት ይችል የነበረ የእድገት ደረጃ የመረጋጋት ደረጃ የተሰሚነት ደረጃ ወደ ኋላ እንዲመለስ ማድረግ ሁሉ ትልቅ አስተዋጽኦ አድርጓል። ከትግራይ ከፕሪቶሪያ መፈረም በኋላ ቺፎ ባሳንጆ እንደተናገሩት መፈረም አንድ ነገር ሆኖ ሰላሙ እንዲጸና ፕራት እጅግ ወሳኝ ስለሆነ በርካታ ስራዎች ተሰርተዋል። በመስራታቸው ምክንያት የትግራይ ህዝብ አሁን እየታየ ያለውን የሰላም ተስፋ ወደ ኋላ ሊመልስ የሚችል ምንም አይነት ነገር የሚታገስ ህዝብ አይደለም። በእያንዳንዷ ደቂቃ በእያንዳንዷ ሰከን ሰላሙ እንዲሰፋ አሁንም በአንዳንድ አካባቢዎች የሚታዩ ችግሮች ሙሉ በሙሉ ተቀርፈው ወደ ተሟላ ኑሮ እንዲመለስ እንጂ ባንዶም በላመልኩ ጥይት እንዲተኮስ ገለጫው ያን ላንዴና ለመጨረሻ ይዝረጋ ብለን የወሰነው ጦርነት ባንዶም በላ ምክንያት ወደ ኋላ እንዲመለስ ፍጹም ፈቃደኝነት የለው። ወ ፈምሰም አለለኹም በመሐኛ ወላ ፍቅርኛ ዝገምዘሎ እንዲሕዛኝ ለስን አለ እንጂ ጦርነት አይደልኒ ካለ ነጅስ ምዕባለኻ ተጎድአ ምጽጋን ዝኽተሙ ምርኣይ ይዘድል እምበር ሕጂ ኩናትን ወረ ኩናትን ኣየድልየና ኩላና ንዓና ውን ንትግራይ ይኹን ኤርትራ ይኹን ኢትዮጵያ ይኹን ካብዚ ከምዚ የድሕነና። ስለዚ አሁን ፕሪቶሪያ ብዙ ያመጣቸው ነገሮች አሉ። እንደተባለው ከፕሪቶሪያ መፈረም በኋላ የድፍረት እርምጃዎች የተወሰዱባቸው አጋጣሚ አሉ። በዚህ አጋጣሚ ጠቅላይ ሚኒስትር አብይ ሂደቱ እንዲፈጠን በማድረግ የወሰዳቸው ነው ማለት ወሰዷቸው ማለት አለመድኩምና ጠቅላይ ሚኒስትር አብይ የወሰዳቸውን ድፍረት የተሞላባቸው እርምጃዎች በዚህ አጋጣሚ ሳላደንቅ ባልፍ ንፉግነት ነው የሚሆነው። ይሄንኑ ምንም ከመጣ ወደ ጽብቅ ሐቅካ ንሰላም ዝጎይ ጽብቅ ዝኾነ ኮይ ሕጂ ጥራሕ ندي حرتك مملاس زي اللي سلام سلام قا سلام اي ركبني سلامي تزبل سخا النزيد فراتوج
አሁንም መከተል መቻል አለባቸው። ድፍረት በሚያንሰን ሰዓት የሚያግዙን እነዚህ ድፍረቶች ስለሆኑ ከፕሪቶሪያ በኋላ ብዙ ፕሮግረስ ታይቷል። ሚቀሩን ጉዳዮች አሉ። አሁንም በጋራ ሆነን መጀመሪያ የነበረን የመተማመን መንፈስ እጅግ ዝቅተኛ ነበር። ቀስ በቀስ ወደ ተሻለ የመተማመን መንፈስ ያሳደግነው መተናል። ይሄ መተማመን መንፈስ ሌሎች አግዘውን ያመጣነው እንዳልሆነ በግልጽ መታወቅ መቻል አለበት። በመቀራረባችን ሰላም አማራጭ የሌለው መሆኑ በመቀበላችን ያመጣነው እንደሆነ ማንም የጀመርነውን እስክናጠናቅቀን ወደፊትም ሀገራችንን የጠፉ ማህበረሰቦቻችንን የፈራረሱ ተቋሞቻችንን ለመገንባት በመናደርገው እንቅስቃሴ ውስጥ በሀገር ደረጃ ፍትህ ለማንስፈን በመናደርጋቸው እንቅስቃሴዎች ሁሉ ከጎናችን እንደምትሆኑ በዚህ አጋጣሚ ያለኝን እምነት መግለጽ ፈልጋለሁ። የትግራይ ህዝብ ያ ሐቁ ነይ ግድ ንበር ዝኹሉ አኒ ከሐግዝኹም የማጀኹም ሰላም ይዘል ሰላም ተልይ ሁሉ አኻሊ ኦርነት ሰጅቶታል። ጠንጃ የመነቀነቅ አባዜ በፍጹም አይኖርም። በዚህ አጋጣሚ ከትግራይ ይዤ የመጣሁት መልእክት የሰላምና የፍቅር መልእክት ብቻ ነው። ንሰአት ዘለኻ ከም ሰውዕሎ ለኹን ካብ ትግራይ ሕዘ መፅእ ኸሲ ናይ ሰላምን ናይ ፍቕርን ጥራሕ ሕዘ መፅእ ካልእ ናይ ጠበንጃ ምትኳት ናይ ባእስን ውግእን ወረጉን ኣየለና ዘሎ ፅቡቅ ንስኻ ደስ ዝለና ዓንኻ ንሕና ኸ ሕጉሳት ኢና ንስኹም ከምኡ ብምርካብኩም ስምዑሎ ለኹን ኩራት ተኸልቲ ካብ ትግራይ ሕዘ መፅእ መልእኽቲ ሲ ንሰላም ንፍቕሪ እምበር ናይ ጠበንጃ ምትኳስ ወይ ናይ ኩናት ወረኹናት ኣይኮነ ኣሎ ፅቡቅ ደስ ይብል ሰላም እዩ ዝድለ ዝኹሉ ሰብ መይቱ ዝኹሉ ሰብ ጠፊኡ ኣብ ጣውላ እንዳኣሉ ተፈፂሙ ሕጂ ከዓ ሰላም ኢልካ እንተኣዊሽካ ትግራይ ይኹን ኤርትራት ይኹን ኢትዮጵያት ይኹን ሰላም ሰላም የድልየና እዩ ነዚ ህዝቢ ሰላም የድልየ እዩ ተናዊፁ እኳ ዘ ህዝቢ ሰላም የድልየ እዩ ክንደይ ህዝቢ ጠፊኡ ክንደይ ቆልዓ ሰበይቲ ክንደይ ኣረገውቲ ክንደይ መንእሰያት ሕጂ ብጣውላ ንዝፍፀም ባዲሙ ዓዲ ፀኒቱ ስኢልካ እንታይ ክርከብ እዩ ሕጂ ብጣውላ ንዝፍፀም ሕጂ ከዓ ዳግማይ ንኸይድገም ኣብ ኢትዮጵያ ኹን ኣብ ኤርትራ ኹን ኣብ ትግራይ ኹን ዳግማይ ንኸይድገም ሕዋተይ ማዕሪ ኩላና ሓቢርና ንፀሊ ካብዚ ከምዝወቅዲ ከምዚ የድሕነና ካብ ኩናት ወረኹናት የድሕነና ከምዚ ካብዚ ከምዚ ኢላ ከምዚ ኢሉ ኢሎም በዕሎም ካብ ኩናት ምጅማር ወይ በዓልና ካብ ኩና ብዝኾነ በቲ ብዝኾነ ምክንያት ኩናት ንኸይጅመር ሰላም ጥራሕ ንኸይጅመር ብፍቕሪ ጥራሕ ክንሰዓዓር ኩላና ክንፋቐር ፍቕሪ እንተልዩ ኩሉ እኹሉ ትግራይ ይኹን ኤርትራ ይኹን ኢትዮጵያ ይኹን ሰላም እንተልዩ ፅቡቅ እዚ ኩሉ ሰብ መይቱ ግን ኣብ ጣውላ ተፈፂሙ ሕጂ ከንታ ክድገም ከምዝበሉ ሕጂ መልእኽቲ ሰላምን ፍቕርን ይሒዘ መፅ ካብ ትግራይ ይብል ኣሎሞ ሰላም ምብዛሕ ኣሎም ምሉእ ሰላም ይግበረሎም። እግዚኣብሄር ይባረኩም መላእ ህዝቢ ትግራይ ህዝቢ ኤርትራ ህዝቢ ኢትዮጵያ እግዚኣብሄር ብርኽ የብለና ፀጉኡ የብዛሓና እምበኣር ክስ ክብራት ተኸልቲ ናይ ሎም ትሕሰ ኢነ ዝመስል ነይሩ ጌታቸው ረዳ ኣብ ኣዲስ ኣበባ ተዛረበ እዩ ንእሽተይ ቁንፅላ ብልና ምፅና እግዚኣብሄር ንሰላም ንፍቕሪ ንሓጎስ ይፀዋዕና ንኩላና ሰላም ምብዛሕ ኣሎም ከም ሰላም ተጀሚሩ ዘሎስ ናብ ምሉእ ሰላም ይግበረሎም እናበልኩ ኣብዚ ወዲእ ኣለኹ ዘሰናይ ንዓኹ እቲ ቆልዓ በይረኣይዮ በተደንኮል ደገፋ በለዮ ነፀላይ ካቦ